ཇུ་ལེ་ཚང་མ་ལ། Hello everyone. Hello everyone. Hello everyone, welcome back. Hello, hello everyone. Welcome back to my YouTube channel. So first of all, ཚང་མ་ལ་ཇུ་ལེ། ཚང་མ་ལོ་བཀྲ་ཤིས་བདེ་ལེགས། ན་མ་སྟེ་དར་ཤ་ཀོ། སོ་ད་དེ་རིང་ཁེ་ཏེ་ནང་ཚང་མས་ངའི་ཐམ་ནེལ་ལི་ཀ་མཐོང་སེ་ཡོད་འགྲོ་ཡ་ལེ། ངའི་ལ་དྭགས་ཀྱི་ tag to get to know me ཟེར་མཁན་པོ་ཅོ་ཡིན་བསམ་ཡ་ལེ། དེ་ནས་ལ་དྭགས་ཀྱི་ tag པོ་ཁེ་ཏེ་ནང་ད་རང་རེ་ཨའི་ཌེན་ཊི་ཕི་ཀེ་ཤན་ཙོགས་ཤིག་ག་ཟེར་འདུག་ཡ་ལེ། ཇེ་སེ་ཀི་རང་ཨ་མེ་རི་ཀན་ཡིན་ན་ཨ་མེ་རི་ཀན་ཊེག། རང་ཊི་བེ་ཊན་ཡིན་ན་ཊི་བེ་ཊན་ཊེག། དེ་ནས་རང་ཨེ་ཤི་ཡན་སའིཌ་ཡིན་ན་ཨེ་ཤི་ཡན་ཊེག་ཟེར་ཏེ་ཡ་ལེ། དེ་རིང་ངས་ཊེག་པོ་ཅོ་ན་ཅི་ཕི་ཡ་ཅོ་ཡིན་བསམ་ན་ཡ་ལེ། དང་ཤེས་ངའི་ཡུ་ཊུབ་པའི་ཨིན་སི་ཊ་གྲམ་སི་ཊོ་རི་ནང་ཀོ་ཡུ་ཊུབ་པའི་ནང་བི་ཌིའོ་ཅིག་བཏང་ཟེར་པ་མང་ཆེ་ question answer, introduce yourself ཟེར་མཁན། དེ་ནས་རང་ངི་སྐོར་ལ་ཟེར་ཟེར་མཁན། ད་དེ་ནས་དེ་མཉམ་པོ་ངས་སྔན་ཅིག་ནས་དེ་བསམ་པའི་ནང་ཡོད་ཊེག་པོ་ཅོ་ཡིན་བསམ་སྟེ་ཡ་ལེ། ཅི་ཟེར་ན་ལ་དྭགས་ཀྱི་ཊེག་པོ་སུའང་མ་ཅོ་འདུག་པིན་ཡ་ལེ། དེ་ནས་ངས་ཁེ་ཏེ་ནང་ལ་དྭགས་ཀྱི་ཊེག་པོ་ཅོ་ཡིན་བསམ། ལ་དྭགས་ཀྱི་ཊེག་པོའི་ནང་ཀོ་ཀོ་ཤན་ཁ་ཅིག་ཡོད་ཀྱག་ལེ། དེ་ང་དང་ལ་དྭགས་རང་ཨའི་ཌེན་ཊི་ཕི་ཀེ་ཤན་ནང་རི་ལེ་ཊེཌ་ཅོས་ཏེ་ཀོ་ཤན་ཁ་ཅིག་ཡོད་ཀྱག། དེ་བོ་ཨན་སར་ཅོ་ཅེས་ཡ་ལེ། འདུག་ཤིག་ཡིན་ནོག། མཉམ་པོ་དེ་ཡང་ཨིན་ཊྲོ་ཌག་ཤན་ནང་ཆ་ཅེས་རག་ཡ་ལེ། དེ་ནས་དང་དེ་རིང་ཡ་ད་ལ་དྭགས་པ་ཅིག་ཤེས་ཡུ་ཊུབ་པར་མང་པོ་ནོག་ཡ་ལེ། ལ་དྭགས་པོ་འདུག་པིན་ཏེ་ཁོང་ཚང་མའང་ལ་དྭགས་ཀྱི་ཊེག་པོ་ཅོ་ནོག་བསམ་སྟེ་རེ་བ་རག་ཡ་ལེ། སོ་ལ་དྭགས་ཀྱི་ཊེག་པོ་ཅོ་ན་ཨིན་ཊྲོ་ཌག་ཤན་ཙོགས་ཤིག་ཡང་ཆ་ཅེས་འདུག་ཡ་ལེ། དེ་ནས་ཡུ་ཊུབ་པར་ཚང་མའི་ཨིན་ཊྲོ་ཌག་ཤན་ཙོགས་ཤིག་ཡང་ཆ་ཅེས། ལ་དྭགས་ཀྱི་ཊེག་པོ་ཅོ་ཡིན་བསམ་ལེ། དེ་ནས་ངས་ལ་དྭགས་ཀྱི་ཊེག་པོ་སྔན་ནས་ཅོ་ཡིན་བསམ་སྟེ་བསམ་པ་ཡོད་པིན་ཡ་ལེ། ཅོ་ཡིན་ཅོ་ཡིན་ཅོ་ཡིན་བསམ་སྟེ་ལུས་ཏེ་ finally it's out ཟེར་ན་ཡ་ལེ། དེ་ནས་ཡང་ལ་དྭགས་པ་ཡུ་ཊུབ་པར་ཚང་མས་ཡང་ལ་དྭགས་ཀྱི་ཊེག་ཅོ་ཅེས་སི་རེ་བ་རག་ཡ་ལེ། དེ་ནས་ངས་ལ་དྭགས་ཀྱི་ཊེག་གི་ནང་ཀོ་ཀོ་ཤན་ཡ་ 18 19 ཅིག་ཡོད་པིན་ཡ་ལེ། དེ་ཚང་མ་ངའི་ཌི་སི་ཀྲིབ་ཤན་བོགས་སི་ནང་ཌི་ཊེལ་བྲིས་ཏེ་གལ་ཏེ་ཅོ་ན་དེ་ཀ་ནས་ཨ་ཟུག་རང་ཀོ་ཤན་ཨན་སར་ལེན་ཅེས་སི་རེ་བ་ཅོ་ཡིན་ཡ་ལེ། ཨིན་དེ་ནས་སི་ཊཱར་ཊ་ཅོ་ཡིན་ཡ་ལེ། ལ་དྭགས་ཀྱི་ཊེག། Here it goes. དེ་ནས་ལ་དྭགས་ཀྱི་ཊེག་གི་ནང་ཀོ་གོ་མ་འདུག་ཡ་ལེ། ཀོ་ཤན་པོ་འདུག་ཡ་ལེ། What is your name? རང་མིང་ང་ཅི་ཡིན་ཟེར་ཏེ་ཡ་ལེ། དེ་ནས་ My name is ཚེ་རིང་འཛོམས་སྐྱིད། ངའི་མིང་ང་ཚེ་རིང་འཛོམས་སྐྱིད་དེ་ཡ་ལེ། དེ་ནས་གཉིས་པ་ཁེ་ཏེ་ནང་ How old are you? རང་ལོ་ཙམ་ཡིན་ཟེར་ཏེ་ཡ་ལེ། དེ་ནས་ང་ཁེ་ཏེ་ནང་ 28 ཡིན་ཡ་ལེ། དེ་ནས་ཐརཌ་ཀོ་ཤན་པོ་འདུག། What is your zodiac sign? ཛོ་ཌིག་སའིན་ཟེར་ན་ང་ཏིའི་ནང་ཀོ་ཁེ་ཏེ་ནང་ང་ཏིའི་ནང་ཀོ་ལོ་སྐོར་ 12 ཟེར་ཏེ་ཡོང་ནོག་ཡ་ལེ། བྱི་བ་གླང་སྟག་ཡོས་འབྲུག་སྦྲུལ་རྟ་ལུག་སྤྲེལ་བྱ་ཁྱི་ཕག་ཟེར་ཏེ་ 12 ཡོང་ནོག་ཡ་ལེ། ཨེ་ནི་མལ་ 12 སི་མིང་ཡོང་ནོག་ཡ་ལེ། དེ་ནང་ཀོ་ང་ཏིའི་ཛོ་ཌིག་སའིན་པོ་ཀ་ཡིན་ཟེར་ཏེ་ང་ཏིའི་ལོ་སྐོར་ 12 ནང་ཀོ་ནས་ང་ཏིའི་རྟགས་པོ་ཅི་ཡིན་ཟེར་ཏེ་ཡ་ལེ། དེ་ནས་ལོ་སྐོར་ 12 ནང་ཀོ་ངའི་ཁེ་ཏེ་ནང་བྱ་ཡིན་ཡ་ལེ། བྱི་བ་གླང་སྟག་ཡོས་འབྲུག་སྦྲུལ་རྟ་ལུག་སྤྲེལ་བྱ། བྱ་ཡིན་ཡ་ལེ། བྱ་ཟེར་ན་བརཌ་ཡིན་པིན། དེ་ནས་ཕོརཐ་ཀོ་ཤན་པོ་ཁེ་ཏེ་ནང་ What country do you currently live in? ལོ་ཡ་ལེ། དག་ས་རང་རྒྱལ་ཁབ་ཀ་ནང་འདུག་སྟེ་ཡོད་ལོ་ཡ་ལེ། དེ་ནས་དག་ས་ཁེ་ཏེ་ནང་ང་རྒྱ་གར་རི་རྒྱལ་ཁབ། རྒྱ་གར་རྒྱལ་ཁབ་ཡ་ཨིང་ལིཤ་ནང་ནི་ཨིན་ཌི་ཡ། སོ་ཕིཕཐ་ཀོ་ཤན་ཁེ་ཏེ་ནང་དྲི་བ་ལྔ་པ་ཁེ་ཏེ་ནང་ཅི་འདུག་ཟེར་ན་ What part of India are you from? ལོ་ཡ་ལེ། ད་རྒྱ་གར་རི་རྒྱལ་ཁབ་ནང་ནས་ཡིན་ན་རྒྱ་གར་རྒྱལ་ཁབ་ནང་ནས་ཀ་པཱར་ཊ་ན་ཀ་ཡུལ་ལི་ན་ཀ་ན་འདུག་ག་ཀ་ན་འདུག་ན་ཨིན་ཌི་ཡ་ཀ་སི་ཊེཊ་པེ་ན་ཡོད་ཡ་ཀི་ཀ་པཱར་ཊ་པེ་ན་ཡོད་ཟེར་ཏེ་ཡ་ལེ། དེ་ནས་ང་ཨིན་ཌི་ཡ་ནང་ནས་ལ་དྭགས་ལེ་ལ་དྭགས་ཀྱི་ནང་ཡིན་ཡ་ལེ། དེ་ནས་ཀོ་ཤན་དྲུག་པ་ཡ་དྲི་བ་དྲུག་པ་ཁེ་ཏེ་ནང་ What is your occupation? ལོ་ཡ། རང་ངི་གོ་གནས་ཡ་རང་ངི་ཨོ་ཀུ་པེ་ཤན་པོ་ཅི་ཡིན་ལོ། དེ་ནས་ངའི་ཨོ་ཀུ་པེ་ཤན་ཀ་རེན་ལི་དག་ས་ཁེ་ཏེ་ནང་ temporarily my occupation is accountant, account assistant ཡིན་ཡ་ལེ། ཨེ་ཀའུན་ཊེན་ཊ་རྩིས་པ་ཟེར་ཅེས་ཡ་ལེ། ཨེ་ཀའུན་ཊ་ཨེ་སིས་ཊེན་ཊ་ཡིན་ཡ་ལེ། དེ་ནས་ seventh question ཁེ་ཏེ་ནང་ Which school did you attend? ལོ་ཡ་ལེ། ཀ་རང་སློབ་གྲྭ་ཀ་ནང་ཀ་རང་ཨེ་ཊེན་ཌ་ཅོས་པིན་ལོ་ཡ་ལེ། ཏེ་ནེ་སྐུལ་སློབ་གྲྭ་ཁེ་ཏེ་ན་ང་ཀ་ཨིན་ཟེར་ན་Tibetan Children Village, TCV ཤོརཊ་ཕོརམ་ཨིན་ན། ཏེ་ནེ་ང་ཏི་ན་ཟེར་ན་བོད་ཁྱིམ་སློབ་གྲྭའི་ནང་ཀ་ང་སིལ་ཏེ་ཨིན་ཡ་ལེ། ཏེ་ནེ་8 ཀོ་ཤན་ཁེ་ཏེ་ན་What is your favorite Ladakhi food? རང་ངི་ལ་དྭགས་སི་ནང་ཀ་ཁར་ཇི་ཀ་ཞིམ་པོ་ཚོར་ར་རག་ལོ་ཡ་ལེ། ཀ་མིནས་ཀ་ཞིམ་པོ་ཚོར་ར་རག་ཟེར་ཏེ་ནོག་ཡ་ལེ། ཏེ་ནེ་ངའི་ལ་དྭགས་ཀྱི་ཕེ་ཝ་རིཊ་ཕུཌ་པོ་ཁེ་ཏེ་ན་སྐྱུ་ཨིན་པིན་ཡ་ལེ། ཏེ་ནེ་9th ཀོ་ཤན་པོ་What is your favorite Ladakhi drinks ལོ་ཡ། འཐུང་ཅེས་སི་ནང་ང་ཏི་ལ་དྭགས་སི་ནང་ཀ་བོ་རང་ཞིམ་པོ་ཚོར་ར་རག་ལོ་ཡ་ལེ། ཏེ་ནེ་ཌྲིངས་ཡ་འཐུང་ཅེས་སི་ནང་ཀ་ཆང་སྐོལ་པོ་ཞིམ་པོ་ཚོར་ར་རག་ཡ་ལེ། ཏེ་ནེ་ཆང་སྐོལ་ནང་ཇ་ཁན་ཏེ་ཇ་ཁུ་ནག་ངའི་ཕེ་ཝ་རིཊ་ཨིན་པིན་ཡ་ལེ། ཏེ་ནེ་10th ཀོ་ཤན་པོ་ཡ་What is your favorite Ladakhi singer or what is slash band? ཡ་སིང་གར་ཡང་ན་བེནཌ་ཀ་བོ་ཟེར་ནའང་འགྲིག་པིན་ཡ་ལེ། ཏེ་ནེ་ངའི་ལ་དྭགས་ཀྱི་སིང་གར་ཕེ་ཝ་རིཊ་ཟེར་ན་ཨི་ལི་ཡཱས་ཁཱན། ཏེ་ནེ་བེནཌ་པོ་ཁེ་ཏེ་ན་སྒྲ་ཤུགས་ཟེར་ཏེ་བེནཌ་སྒྲ་ཤུགས་བེནཌ་པོ་ངའི་ཕེ་ཝ་རིཊ་ཨིན་པིན་ཡ་ལེ། ཏེ་ནེ་11th ཀོ་ཤན་པོ་What is your favorite Ladakhi song? Sing a one line ལོ་ཡ་ལེ། ལ་དྭགས་ཀྱི་ཕེ་ཝ་རིཊ་སོང་པོ་ཡ་ལེ། མིང་པོ་ཨེག་ཛེཀ་པ་ཏ་མེད་པིན་ཡ་ལེ། ཏེ་ནེ་ལའིན་ཅིག་ཉིས་ཤིག་བཏང་ཅེས་སའི་ཆོན་ཡ་ལེ། ཏེ་ནེ་གླུའི་མིང་པོ་སུའ་པ་ཏ་ཡོད་ན་ཀོ་མེནཊ་སེག་ཤན་ན་བྲིས་མཛད་ཡ་ལེ། This is my favorite and ཨ་ཅེ་སྙིང་གཏམ་ཉོན་ནང་ཨ་ཅེ་ཅོ། Oh my God! ལ་དྭགས་པ་ཀུན་ཁྲོམ་ལ་སྐྱོད་ཙ་ན། ཨོ་ལ་དྭགས་པ་ཀུན་ཁྲོམ་ལ་སྐྱོད་ཙ་ན། ཇུ་ལེ་ཧ་ལེ་ཨུང་ལེ་མོ་ལེ། ཧེ་ལོ་ཧའི་ཟེར་ཅེས་འདོད་པ་མེད། ཇུ་ལེ་ཧ་ལེ་ཨུང་ལེ་མོ་ལིན་ཇི། ཧེ་ལོ་ཧའི་ཟེར་ཅེས་འདོད་པ་མེད། ཏེ་ནེ་12 ཀོ་ཤན་པོ་འདུག་པིན། Who is your favorite Ladakhi reeler? རིལ་ཅོ་ཁན་ནི་ནང་ཀ་རང་ངི་ཕེ་ཝ་རིཊ་ལ་དྭགས་ཀྱི་རི་ལར། ངའི་ཕེ་ཝ་རིཊ་ལ་དྭགས་ཀྱི་རི་ལར་བོ་ནི་ཟེར་ན་ཡ་ལེ། མེཌ་ལ་དྭགས་ཀྱི་ཟེར་ཏེ་ངའི་ཨེ་ཀའུནཊ་བོ་ངོ་ཤེས་ཀ་བོ་རི་ན་ལེ། ཁོ་རང་ཨིན། ཏེ་ནེ་13 བོ་What is your favorite animals? Favorite animals, favorite animals ཁེ་ཏེ་ན་ངའི་ཁྱི་ནང་རྟ་ཨིན་ཡ་ལེ། Horse and dog. ཏེ་ནེ་ཁེ་ཏེ་ན་14, 15 ཁེ་ཏེ་ན་ཨོ་ཁེ། 14 ཁེ་ཏེ་ན་What is your favorite Ladakhi occasion? འདུག་ཡ་ལེ། ལ་དྭགས་ཀྱི་ཨོ་ཀེ་ཤན་རང་ངི་ཕེ་ཝ་རིཊ་པོ་ཀ་བོ་ཨིན་ལོ། ངའི་ལ་དྭགས་ཀྱི་ཕེ་ཝ་རིཊ་ཨོ་ཀེ་ཤན་ངའི་ཅི་ཟེར་ན་དགུ་གཏོར་ཚང་མ་ངའི་ཕེ་ཝ་རིཊ་ཨིན་ཡ་ལེ། ཀ་བོ་དགུ་གཏོར་ཀ་རུ་ཡོད་ཡ་ལེ། ཐུགས་སྲས་དགུ་གཏོར་ཨིན་ཞིག་ཡ་ཀི་ཨན་ལེ་དགུ་གཏོར་ཨིན་ཞིག་དགུ་གཏོར་ད་ངའི་ཕེ་ཝ་རིཊ་ཨོ་ཀེ་ཤན་ཙོགས་ཤིག་ཨིན་ཡ་ལེ། ང་ཏེ་དགུ་གཏོར་རི་ནང་ཀ་འཆམ་བམ་མཇལ་ཅེས་ཅིག་ཤེས་བདེ་མོ་ཚོར་ར་རག་ཡ་ལེ། ཏེ་ནེ་15 ཁེ་ཏེ་ན Ladakhi slang word that you like using the most ལོ་ཡ་ལེ། ལ་དྭགས་ཀྱི་ཚིག་ཀ་མོསྚ་ལི་ཡུས་ཅོ་འདུག་ག། རང་ངི་ལ་དྭགས་སི་ལེང་བོ་ཀ་མང་པོ་ཡུས་ཅོ་ཡ་ཟེར་ཏེ། ཏེ་ནེ་ངའི་ཁེ་ཏེ་ན་ངའི་ཁ་མདང་དེ་རིང་ཡ་ལེ་ཀི་ངའི་མང་ཆེ་ཡུས་ཅི་ཅོ་རག་ཟེར་ན་ཨ་སི་ལ་ཟེར་ཏེ། ཨ་སི་ལ་མིནས་བདེན་པའི་ཟེར་ཤེས་པ་ན་ཨ་སི་ལ་ཨ་སི་ལ་ཟེར་ཁན་བོ་ཡུས་ཏུ་སོང་ཟེར་རག་ཡ་ལེ། ཏེ་ནེ་16 ཁེ་ཏེ་ན Buddhist quotes you live by ལོ་ཡ་ལེ། བུ་དྷི་ཀོཊ་ཅིག་ཟེར་ལོ་ཀི་ཀོཊ་ཟེར་ན་ཚིགས་བཅད་ཙོགས་ཡ་ཀི་ཡོང་ཅེས་མེད་ན་གཏམ་དཔེ་ཙོགས་ཡ་ཅི་ཆ་ནང་ཀོཊ་ཅིག you live by ལོ། ཏེ་ནེ་བུ་དྷི་ཀོཊ་ཨེ་ཟུག་ཟེར་ཤེས་མ་ན། གཞན་ལ་ཕན་མ་ཐོགས་ན་གནོད་མ་སྐྱལ་ཟེར་ཁན་བོ་ནི་mostly I live by, you know, like ཀི་མོསྚ་ལི་རང་ངི་ཡུས་ཅོ་ཡོད། ཀོ་ཊེཌ་པོ་རང་ངི་མའིནཌ་ན་ཡ་ཀི་you know, like I mostly live with it. Then 17 question is, One place in the world that you wanna visit. འཇིག་རྟེན་ནང་ཀ་རང་ཨོ་ཁེ་ང་ཨི་པི་ལེས་པོ་ཆ་ཉིན་འགྲོ་ཅེ་རག། ཨི་ཡུལ་པོ་ང་ཆ་ཉིན་འགྲོ་ཅེ་རག་ཟེར་ཁན་པོ་འཇིག་རྟེན་ནང་ཀ་ཡ་ལེ། Not in India, in world ནང་ཀ་རང་ཀ་པི་ལེས་པོ་རང་ཆ་ཉིན་འགྲོ་རག་ལོ་ཡ་ལེ། So ཀི one place that I want to visit is Bali. བ་ལི་ཆ་ཉིན་རག་པ་ཡ་ལེ། དེ་ནས་ 18, one place in India that you wanna visit. ད་རྒྱ་གར་རི་ནང་ཀ་རྒྱ་གར་ང་ཏི་ཨིན་ཌི་ཡ་ནང་ཀ་ཡ་ཀི་རྒྱ་གར་རི་ནང་ཀ་ཀ་པི་ལེས་པོ་རང་ཀ་ཡུལ་པོ་ཆ་ཉིན་རག། རྒྱ་གར་རི་ཡུལ་ཀ་ན་རང་ཆ་ཉིན་འགྲོ་རག་ལོ་ཡ་ལེ། One place in India that I wanna visit is Kerala. Then last but not the least, last question པོ་འདུག་ཡ། Do you believe in any superstitions? Name one ལོ་ཡ། ང་ཏང་རྣམ་རྟོག་ཟེར་ཁན་སུ་པར་སི་ཊི་ཤན་རྣམ་རྟོག་ཟེར་ཤ་མ་ན་ང་ཏང་ཅི་ཏོང་རིག་རྣམ་རྟོག་རིག་ག་བི་ལིབ་ཅོ་ད་ལོ་ཅོ་ན་ཅི་ཅིག་གི་མིང་ཟེར་ལོ་ཡ་ལེ། ད་ང་ནོར་མ་ལི་ད་ང་སུ་པར་སི་ཊི་ཤན་ང་དེ་ཙམ་ཞིག་བི་ལིབ་མེད་ལེ་ཡ་ལེ། One thing I believe is that ང་ཏང་བི་ལ་ནག་པའི་ལམ་བཅད་ན་དེ་ནས་ཅི་ཏོང་ཞིག་ཡོང་ང་ནོག་སོག་པའི་ཡོང་ང་ནོག་རྒྱབ་པ་ཡང་གོམ་པ་དགུ་ཡ་བདུན་ཅིག་རྒྱབ་པ་ཆ་དགོས་ས་ནོག་ཟེར་ཁན་ཅིག་ཡོང་ནོག་ཡ་ལེ། འོ་དོ་ང་བི་ལིབ་ཆ་རག་ཡ་ལེ། ཙ་པིག་བི་ལིབ་ཆ་ཁན་ཙོགས་ཤིག་རག་ལེ། Otherwise, I don't believe in superstitions, but one thing that I believe in is that ཀི་བི་ལ་ནག་པའི་ལམ་བཅད་ན་དེ་ནས་ཅི་ཏོང་ཞིག་ཡོང་ནོག་དེ་ཕི་ཡ། དེ་ན་ཡིན། This is the questions of Ladakhi tag. I hope you all got my answer. And also, ཉམ་པོ་ཁྱེད་དེ་ན་ཨིན་ན་བོ་ཉམ་པོ་ཚར་དེ་ནས་ཡ་ལེ་ལ་དྭགས་ཀྱི་ཊེག་ནང་ཀ་ཨིན་ན་ཀོ་ཤན་ཚང་མ་ངའི་ཌི་སི་ཀྲིབ་ཤན་བོགས་སི་ནང་བོར་ཨིན། སུ་ལ་དྭགས་ཀྱི་ཊེག་ཅོ་ཉིན་ཡོད་ན་please do it. ཧ་ལ་ལེ་ཅོས་ཡ་ལེ། དེ་ནས་ལ་དྭགས་ཀྱི་ཊེག་གི་ཀོ་ཤན་ནི་ཨན་སར་ཚང་མ་ཚར་ཡ་ལེ། དེ་ནས་ཨིན་ན་ཉམ་པོ་ཚང་མ་ལ་བི་ཌིའོ་བདེ་མོ་ཚོར་ཏེ་ཡོད་འགྲོ་ཡ་ལེ། དེ་ནས་I hope ཡང་ལ་དྭགས་སི་ཡུ་ཊུབ་པར་ཚང་མ་ཡང་ལ་དྭགས་ཀྱི་ཊེག་པོ་ཅོ་ཅེས་སི་རེ་བ་རག་ཡ་ལེ། ཡ་ཇུ་ལེ་ཚང་མ་ལ། Bye bye, take care.